किशु नन तो ता पाखे अच्छी लो नन तो ता पाखे अच्छु गेल करदे आंटी की तो हेड कहीं देखई देलु बाबा तो हेड कहीं ये ताई 30 30 30 ताई तो नमस्कार जय जगन्नाथ काली घर को जीवी से लगे मुझे पहुँची जाइए भौणी घरे तो भौणी घरे टी भौणी की देखा साक्षात करी फिर कटक फेर जीवी आ मो पुओ केमती गेल होची ता आंटी पाखरे बेसी फुले होची आमे दी भौणी एठी बसिकी टिके गपसप हो भौणी के देखिले मोर पेट पुरी जाए कारण मो भौणी मो पे केते कौन न करिची तो आम टे गपसप होचु मुझे केते क्वेश्चन करुच्ची सी मत भी क्वेश्चन सी खाली करुच्ची क्रीस उपर कहीं क्रीस झड़गला यहाँ है मो कथा किसी पचारूनी बेसी देखौची मोर सबू माने मोर छोट छोट कथा भी मो भौणी पूरा सबू माने बढ़िया से प्यार तो ताकू जब न देखा कर कष्ट लगे आ मो पुओ को से एते बड़ करी ताकू से तो निश्चिंत देखा दरकार ना आ केते दुष्ट मो पुओ होची मो पुओ कौन कला जानछन ना गिगी कर देइकरी पैंट शर्ट ओदा हो गला तार तापर ताकर गोटे ड्रेस जाई नुआटा किनिकरी आइले से ता पिंधुची से बसी खुंडी होची बढ़िया देखाथला ड्रेस तोर पसंद जाइजी बाबा ड्रेस पसंद जाइजी पसंद ठीक कौन जान लाई से हाथ तो पूरी आ पीछे बड़ घिचिया दिले भले था ना ठीक है नहीं नहीं हो तो बहन हां भाई चप्पल भाई चप्पल बा ए चप्पल जा पिंदी रे आसे मा हिली पिंदिलानी जा ना चप्पल तर আছে प्लीज ना बापा मान को टाइम अच्छे माँ मान के लिए आसे घर को आर संडे रे मोबाइल छुई जब कर दे जी किए ये पुआटा किए धन धन नहीं भाई ए कुरकुर नहीं गला राग लगे तक से खाई नहीं जा ना से खाइबनी हाँ से आसला बाजी गला काली आसला भसाणी अनैथिला ये तो ता अवस्था 12 बजे साइला कौच भोपा लो भोपा नाती आसी मो अवस्था 12 बजे साइला से हसुची से खाऊची एमती हलुची झुलुची से कहूची जे एमती से होची से कौन खाऊची बापा क्रिस हे से कौन खाऊची ना क्रिस बोली जानी छी हाँ ताको सानू डाक से सुनिबनी क्रिस डाके देवे से जोर देव भूली जाने किशु ओले ये थुई दे बा तो हेड काई बाया तो हेड काई
ଏଇଟା ମୁଁ ଚାଲୁଛି ତା ପଚାର ତ ହେଡ୍ କୁଆଡ଼େ ଗଲା ହେଡ୍ କୁଆଡେ ଗଲା ହେଡ୍ଟା କୋଉଠି ବା କାଇଁ ତୋ ହେଡ୍ ହେଡ୍ କୋଉଠି ହେଇବା ହେଇ ଆଉ ହସି ହସିକିରି କହୁଛି ପୁରା ଦେଖିବ ଏ ଚାଙ୍ଗ ଆକୁ କେତେ ବର୍ଷ 4 ବର୍ଷ ହେଇଗଲାଣି। ମୁଁ ସକାଳ ବେଳେ ଆସିବି କହୁଥିଲେ ଆସିବେ ବୋଲି ମୁଁ କେତେବେଳକୁ ଆସିବେ କେତେବେଳକୁ ଆସିବେ ମୁଁ କହିଲି ସଦା ପଚାରିବି ଫୋନ୍ କରିବି ବୁଝିବି ମୋତେ କହିବେ ଆଉ ତ ଭାଇ ସଦା ଫୋନ୍ କଲେନି ଫୋନ୍ କରି ରାଗ ଲାଗୁନି ପାପା ପାପା ତୁ ହେଡ୍ କଣ ଲୋ ତମ ଶାଶୁଘର ରାଉରକେଲା ରାଉରକେଲା ନା ଦେଖେ ତୁ ମାମୁଁ ଘରେ କେତେ ଦିନ ରହିବୁ ହଁ ତୁ କାନ୍ଦୁଛୁ ମାମୁଁ ଘରେ କେତେ ଦିନ ରହିବୁ କହିଲୁ ଆମେ ଆଜି ନହେଲେ କୋଉ ନୋଟା ଯିବା ଆଉ କୋଉ ଆସିବୁନି ମୁଣ୍ଡରେ ହାତ ଦେଇକିରି କାନ୍ଦୁଛୁ ମାମୁଁ ଆସିବେ ବା କାନ୍ଦେନା କହିଲୁ ତେତେ କାନ୍ଦିଛୁ ଏ ଆମେ ବସିଛେ ଏଠି ଦେଖ କାନ୍ଦିଲେ ମନ ଦୁଃଖ ହେଉଛି ବା କାନ୍ଦେନା ଆଖିରେ କେମିତି ଲୁହ ଦେଖିଲୁ ତ ଦେଖିଲୁ କେମିତି ଲୁହ ତୋ ଆଖିରେ ଏ କାହିଁ କାନ୍ଦୁଛି ଜାଣିଛନ୍ତି ଆମେ ଆସି ବସ୍ଷ୍ଟାଣ୍ଡରେ ଅଛୁ ଆଉ ପାଣି ବୋତଲ ମୁଁ ଛାଡ଼ି ଦେଇ ଆସିଥିଲି ବୋଲି କାର୍ତ୍ତିକା ଆମକୁ ଛାଡ଼ିକିରି ଗଲେ ପାଣି ବୋତଲ ଆଣିବାକୁ ଏ ଭାବୁଛି ମାମୁଁ ପଳେଇଲେ ମାମୁଁ ଘରୁ ସେ ଯିବନି ମାମୁଁ ଘରେ ରହିକିରି ଖାଲି ଏମିତି ଦୁଷ୍ଟ ହେବ ଖାଲି ଖାଇବନି ପିଇବନି ଖାଲି ବୁଲିବ ବଦମାସ କେତେ କଷ୍ଟରେ ତା କାନ୍ଦ ବନ୍ଦ ହେଲା କିନ୍ତୁ ଆଖିରୁ ଲୁହ ଏପର୍ଯ୍ୟନ୍ତ ଝରିବା ବନ୍ଦ ହେଇନି କେତେ ତାକୁ ଭୁଲିବାକୁ ପଡ଼ିଲା ମୋ ଗାଁ ମୋ ଘର ସବୁଠାରୁ ସୁନ୍ଦର କ୍ରିସ୍ ତୁ କୋଉଠି ଅଛୁ କ୍ରିସ୍ ଏଇ ତୋଉଠି ଅଛି ଲୋ ତୋଉଠି ଅଛୁ ଫୋପାଡ଼ି ଦେଲା ଓଇ ଏ ପଇସା ତୁ ଫୋପାଡ଼ି ଦଉଛୁ ଆଁ ହୁଣ୍ଡାଟା ମୋବାଇଲ ଫୋପାଡ଼ି ଦବ ନା ହଁ କାଇଦା ପାଇଛି ଆଉ ଓ ଜେଜୁ କହ ହ୍ୟାଲୋ କହ ହ୍ୟାଲୋ କହିଦେ କହୁନୁ ହ୍ୟାଲୋ ସିଏ ନନାଙ୍କୁ ଛାଡ଼ିବନି ସେ ଜାଣିଛି ନନା ଗାଡ଼ି ଆଣିଛନ୍ତି ତାଙ୍କ ସହିତ ଘରେ ପହଞ୍ଚିବ କହିଦେଲେ ହ୍ୟାଲୋ କହିଦେ ହ୍ୟାଲୋ ମାଟୁଆଟା ହ୍ୟାଲୋ କହିଦେ ହ୍ୟାଲୋ କହିଦେଲି ଗୋଟେ ପାଟିରେ ସେ କହିବନି କହିବ ହ୍ୟାଲୋ ଫାଇନାଲି ଆମେମାନେ ବସ୍ରେ ବସିଗଲୁ କ୍ରିସ୍ ପାଇଁ ବି ଗୋଟେ ସିଟ୍ ସେ ସିଟ୍ରେ ବସିଛି ଆଉ ତାର ଏବେ ମାନେ ମନେ ପଡ଼ୁଛି ମାମୁଁ ଘର କଥା ତା ବାପା ଭଲ ଲାଗିରି ବସେଇଦେଲ ପଡ଼ିଯିବ କାଳେ ତୁ ରାଗିଛୁ ଭାଇଆ ତ ଗାଁରେ ତ ଯାହା ହେଇଛି ଆପଣମାନେ ତ ଦେଖିଥିବେ ଭିଡ଼ିଓରେ ଖାଇବା ପିଇବା ଟୋଟାଲି ଛାଡ଼ିଦେଲା ଖାଲି ବୁଲିଲା ଦିନେ ମୋ ରାଗ ଥିଲା ତାକୁ କ'ଣ କଲି ପୁରା ଗାଁ ଲାଷ୍ଟରୁ ପୁରା ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ପୁରା ବୁଲେଇଲି ପୁରା ଚଲେଇକିରି ବୁଲେଇଲି ସିଏ ବି କିଛି କାଟୁ କଲାନି ସେ ମାନେ ତାର ବୁଲିବ ମାନେ ବୁଲିବ ଆସିକିରି ଘରେ ପହଞ୍ଚିଲା ଘଣ୍ଟେ ଶୋଇକିରି ଫେର କହିଲା ବୁଲିବାକୁ ନେ ବୋଉ କହିଲା ତାର ତୁ ବୁଲିବାକୁ ତାକୁ ନେଇଛୁ ଅଭ୍ୟାସ ହେଇଛି ଯା ତାକୁ ଆଉ ଥରେ ବୁଲିବାକୁ ମୁଁ ତାକୁ କାଖେଇକିରି ଫେର ବୁଲେଇବି আরে নজর লাগানি মতে লাগুচি শরমা হাত ঠারু তো আখি সতে বড় বেসরমা বড় বেসরমা
मोहरे लटकी जीवी हो जिए जहाँ कहूँ मोरा ढो जिए जहाँ कहूँ मोरा ये मोरा ढो जिए जहाँ कहूँ मोरा ढो जिए जहाँ कहूँ मोरा ढो ମୁଁ ଘରେ ଆସି ପହଞ୍ଚିଲା ସେ ଘରର ଅବସ୍ଥା ଯାହା କରି ପକେଇଛନ୍ତି ଦେଖିବେ ମାନେ ମୁଣ୍ଡ ଟେନସନ୍। ତାପରେ ପରିବାପତ୍ର ସବୁ ଫ୍ରିଜରେ ନ ରଖିକିରି ବି ତାକୁ ବାହାରେ ରଖିଦେଇଛନ୍ତି। ତ ମୁଁ ଆସି ପୁରା ସଜଡ଼ା ସଜଡ଼ି କରିକି ପୁରା ହାଲି ହେଇଯାଇଛି। ମୁଁ ଭିଡ଼ିଓ ଟିକେ ଏଇଠି ଏଣ୍ଡ କରୁଛି। ଦେଖା ହେବା ନେକ୍ସଟ ଭିଡ଼ିଓରେ। ଟାଟା ବାଏ ବାଏ।